हेलो मेरे प्यारे देशवासियों, 16th August, September 2025 ମଙ୍ଗଳବାର ଦିନର କରେଣ୍ଟ ଆଫେୟାର ଦେଖୁନ୍। Welcome to Koshal Study Center, Balangir. Koshal study centre ବଲାଙ୍ଗୀରରେ ଯେନ୍ RI ଅମିନ ICDS supervisor, RI ଅମିନ ICDS ସୁପରଭାଇଜରର ଟେଷ୍ଟ ସିରିଜ କଣ୍ଡକ୍ଟ କରୁଛେ। ଆଉ ସେ ଟେଷ୍ଟ ସିରିଜରେ ଏନରୋଲ କରବାର ଲାଗି ରିକ୍ୱେଷ୍ଟ ରହେଲା ସବକୁ, ଯାହା ଯାହାକେ ବି ଟେଷ୍ଟ ସିରିଜ ଦେଇକରି ନିଜର ପୋଟେନ୍ସିଆଲ, ନିଜର ୱିକନେସ ଆଉ ନିଜର ଷ୍ଟ୍ରେନ୍ଥକେ ଆଇଡେଣ୍ଟିଫାଏ କରବାର ଅଛେ ବିଫୋର ଏକ୍ଜାମିନେସନ। ବିଫୋର ଏକ୍ଜାମିନେସନ, କହି ରଖୁଛୁଁ, 20 ତାରିଖ ଦିନ, 20/9/2025ରେ ଆମର ଫାର୍ଷ୍ଟ ଟେଷ୍ଟ କଣ୍ଡକ୍ଟ ହେବାର ଲାଗି ଯାଉଛେ। ଆଉ first test is the open test for everyone. First test is free for everyone, but you need to register early. You need to register early, before 19th September. 19th ସେପ୍ଟେମ୍ବରର ଆଗରୁ ରେଜିଷ୍ଟର କରବାର ଲାଗି ପଡବା। ତ ଆମେ 20 ତାରିଖରେ ଯେନ୍ ଫ୍ରି ଟେଷ୍ଟ ଅଛେ ସେନ ଏନରୋଲ କରି ପାରମା, କାଏଁ ଯେ you need to issue ID card or admit card to admission into the test. ଠିକ୍ ହେ? Then question number 1. The Spin 90 protein, Spin 90 protein, recently seen in news, is responsible for. ଇ ଯେନ୍ ସ୍ପିନ୍ 90 ପ୍ରୋଟିନ୍ ଅଛେ, ସେଟା CSIR ର ଗୁଟେ ଲାବୋରେଟୋରୀ ଏଟ୍ ହାଇଦ୍ରାବାଦ, CSIR ର ଗୁଟେ ଲାବୋରେଟୋରୀ ଅଛେ ହାଇଦ୍ରାବାଦର, CCMB laboratory ବୋଲି କୁହାହେସି, ମାଇକ୍ରୋବାୟୋଲୋଜି ବାଲା laboratory, Centre for Research in Microbiology, CCMB ହାଇଦ୍ରାବାଦରେ ଇ ଯେନ୍ ସ୍ପିନ୍ 90 ବାଲା ପ୍ରୋଟିନ୍‌ଟେ ଡେଭଲପ କରାହେଇଛେ ଆର୍ ସ୍ପିନ୍ 90 ବାଲା ପ୍ରୋଟିନ୍‌ଟେ ଡିସ୍କଭର କରାହେଇଛେ, ଯେନ୍ ପ୍ରୋଟିନ୍ କି ସେଲ୍ ମୁଭମେଣ୍ଟର ଲାଗି ରେସ୍ପନ୍ସିବଲ ଏ, ସେଲ୍ ମୁଭମେଣ୍ଟର ଲାଗି ରେସ୍ପନ୍ସିବଲ ଏ। ଆମେ ଯଦି ବାୟୋଲୋଜି ବ୍ୟାକଗ୍ରାଉଣ୍ଡ ଏ ତ କିଛି ପ୍ରୋବ୍ଲେମ ନାଇଁ, ଆମେ ବୁଝି ପାରୁଥିମା ସେଲ୍ ମୁଭମେଣ୍ଟ କାଣା ଏ। ଯେନ୍ ମାନେ ବାୟୋଲୋଜି ବ୍ୟାକଗ୍ରାଉଣ୍ଡ ନାଇଁ ସେ, ତାକର ଲାଗି କହି ଦଉଛୁଁ, ଇ ଯେନ୍ ସେଲ୍ ମୁଭମେଣ୍ଟ ବୋଲି କହୁଛୁଁ, ସେ ସେଲ୍ ମୁଭମେଣ୍ଟଟା କାଣା ହେସି କି ସେଲ୍ ଭିତରେ, ବ୍ଲଡ ଭିତରେ ସେଲ୍ ଅର୍ଗାନେଲ୍ସ ଗୁଟେ ଗୁଟେ ଥିସନ୍। ସେ ସେଲ୍ ଅର୍ଗାନେଲ୍ସ ଭିତରୁ WBC ବି ଏନ୍ତା ଗୁଟେ ସେଲ୍ ଅର୍ଗାନେଲ ଏ। WBC ହଉଛେ white blood corpuscles or white blood cell, ଯେନ୍ଟା ବି କହିପାରମା। ସେ ଯେନ୍ ହ୍ୱାଇଟ ବ୍ଲଡ ସେଲ୍ ଅଛେ, ସେ ହ୍ୱାଇଟ ବ୍ଲଡ ସେଲ୍ କାଣା କରସି? ବଡି ଭିତରେ ଯାଇକରି ଡିଜିଜ ରେଜିଷ୍ଟାନ୍ସର ଲାଗି ରେସ୍ପନ୍ସିବଲ ଏ ସେ। ଆଉ ବଡି ଭିତରେ ଯାଇକରି ସେ କାଣା କରବା? ଡିଫରେଣ୍ଟ ପାଥୋଜେନ ମାନକୁ, ଡିଫରେଣ୍ଟ ପାଥୋଜେନ ଯେତେବେଲେ ଆମକୁ ଆଟାକ କରସି ବଡିକେ, ସେ ପାଥୋଜେନ ମାନକୁ ଡେଷ୍ଟ୍ରୟ କରସି। ସେ ଡେଷ୍ଟ୍ରୟର ଲାଗି ତାକେ କିଛି ଗୁଟେ ପ୍ରୋଟିନର ହେଲ୍ପ ନେବାର ଲାଗି ପଡସି, ଆଉ ସେ ପ୍ରୋଟିନର ନାଁ ହଉଛେ ସ୍ପିନ୍ 90 ପ୍ରୋଟିନ। ତ ହେଥିର୍ ଲାଗି ସେଲ୍ ମୁଭମେଣ୍ଟର ଲାଗି ଇମ୍ପୋର୍ଟାଣ୍ଟ ଏ। ହ୍ୱାଇଟ ବ୍ଲଡ ସେଲ୍ ଗୁଟେ ଟାଇପର ସେଲ୍ ଏ, ଯେନ୍ଟା ବ୍ଲଡ ଭିତରେ ଥିସି, ଆଉ ସେ ବ୍ଲଡ ଭିତରର ଯେନ୍ ସେଲ୍ ଅଛେ, ସେ ବ୍ଲଡ ଭିତରର ସେଲ୍ ପାଥୋଜେନ WBC କେ ଆକ୍ଟିଭ କରସି by using Spin 90 protein. Spin 90 protein ଯଦି ଅଛେ ଆମର ପାଖେ, ବେଲେ ଆମେ ପାଥୋଜେନକେ ବହୁତ ଜଲଦି ଡେଷ୍ଟ୍ରୟ କରି ପାରମା। କିଏ? ଆମର WBC ଯାଇକରି ଅର ହ୍ୱାଇଟ ବ୍ଲଡ କର୍ପସ୍କୁଲ୍ସ ଯାଇକରି ପାଥୋଜେନକେ ବହୁତ ଜଲଦି ଡେଷ୍ଟ୍ରୟ କରି ପାରବା। ଠିକ୍ ହେ? ଯେକୌଣସି ଗୁଟେ ସେଲର କିଛି ଗୁଟେ ଫଙ୍କସନଟେ ହଉଛେ ବୋଲେ ତାର ଲାଗି ଗୁଟେ ପ୍ରୋଟିନଟେ ରେସ୍ପନ୍ସିବଲ ଥିସି ଏକା। ଠିକ୍? Then question number 2. The Sarpanch Samvad National Quality Conclave, the Sarpanch Samvad National Quality Conclave, ଯେନ୍ଟା କି ନ୍ୟୁ ଦିଲ୍ଲୀରେ ଅର୍ଗାନାଇଜ ହେଲା, ମିନିଷ୍ଟ୍ରି ଅଫ ପଞ୍ଚାୟତି ରାଜ, ସରପଞ୍ଚ ଲେଖା ହେଇଛେ ବୋଲେ ପଞ୍ଚାୟତି ରାଜ ତ ଠିକ୍ ଅଛେ, ଏଣ୍ଡ କାହାର ଭିତରେ? ଦୁଇଟା ମିନିଷ୍ଟ୍ରି ତାକେ ଅର୍ଗାନାଇଜ କରବାରେ ରେସ୍ପନ୍ସିବିଲିଟି ଉଠାଲେ। ମିନିଷ୍ଟ୍ରି ଅଫ ପଞ୍ଚାୟତି ରାଜ ଏଣ୍ଡ କାହାର ଭିତରେ? ଏଟା ଗୁଟେ ଅଖଡ଼ମ କ୍ୱେଶ୍ଚନଟେ ହେଇଛେ, ଏଥିର୍ ଲାଗି ପଡବାର ଚାନ୍ସ ଥିବା ବୋଲି ମୁଇଁ ତାକେ ଆମର ଡେଲି କରେଣ୍ଟ ଆଫେୟାରରେ ଡିସ୍କସ କରେଇଦେଲା। ମିନିଷ୍ଟ୍ରି ଅଫ ଜଲ ଶକ୍ତି, ମିନିଷ୍ଟ୍ରି ଅଫ ଜଲ ଶକ୍ତିର ସାଙ୍ଗେ ମିନିଷ୍ଟ୍ରି ଅଫ ପଞ୍ଚାୟତି ରାଜ ଆସୋସିଏଟ ହେଲା ଆଉ ଅର୍ଗାନାଇଜ କଲା ସରପଞ୍ଚ ସମ୍ବାଦ National Quality Conclave, National Quality Conclave। ଠିକ୍ ଅଛି? ସୋ ରହେଲା ଯେ ମିନିଷ୍ଟ୍ରି ଅଫ ଜଲ ଶକ୍ତି ଆଉ ମିନିଷ୍ଟ୍ରି ଅଫ ପଞ୍ଚାୟତି ରାଜ, ଖାଲି ମିନିଷ୍ଟ୍ରି ଅଫ ପଞ୍ଚାୟତି ରାଜ ନାଇଁ ସେ। ସରପଞ୍ଚ ସମ୍ବାଦ ନ୍ୟାସନାଲ କ୍ୱାଲିଟି କନକ୍ଲେଭକେ ନ୍ୟୁ ଦିଲ୍ଲୀରେ ଅର୍ଗାନାଇଜ କରାହେଇଛି। Then question number 3. What is the theme of 16th Combined Commanders Conference? ଇ ଯେନ୍ କମ୍ବାଇଣ୍ଡ କମାଣ୍ଡର୍ସ କନଫରେନ୍ସ ଅଛେ, ତାର 16 ନମ୍ବର ଥର CCC 2025, ଆଗରୁ ବୋଧେ ଲାଗୁଛେ ଆମର ନ୍ୟୁଜରେ ଥିଲା ଏଟା, ଏଟା ହେଲ୍ଡ ହେବାର ଲାଗି ଯାଉଛେ ବୋଲି କରେଣ୍ଟ ଆଫେୟାରରେ କ୍ୱେଶ୍ଚନ ଦେଇଥିଲା। କୋଲକାତା, ୱେଷ୍ଟ ବେଙ୍ଗଲରେ, ମୋଦି ଆଜ୍ଞା ଡିଜିଟାଲି ସେଟାକେ ଇଏ କରିଦେଇଛନ୍। ତ କୋଲକାତା, ୱେଷ୍ଟ ବେଙ୍ଗଲରେ 16th CCC 2025 ଅର୍ଗାନାଇଜ ହେବାର ଲାଗି ଯାଉଛେ। ଆଉ ସେ ଯେନ୍ 16th combined commanders conference ଅଛେ, ସେଥିର୍ ଥିମ୍ କାଣା ରହେବାର ଲାଗି ଯାଉଛେ? The theme is Year of Reforms, Transition for the Future. The year of, ନାଇଁ ନାଇଁ, ଇୟର ଅଫ ରିଫର୍ମ, ଏଟା ଭୁଲ ହେଇଗଲା। Year of Reform, Transformation for the Future. Year of Reform, Transformation for the Future. Option D is the right answer, Transformation of the Future. ଇ ଯେନ୍ CCC ଥିଲା, ଏଟା 1953 ରେ ଫାର୍ଷ୍ଟ ଟାଇମ ଲାଗି କନଫରେନ୍ସ କଣ୍ଡକ୍ଟ ହେଇଥିଲା। ଫାର୍ଷ୍ଟ ଟାଇମ ର ଲାଗି Combined Commanders Conference, Army, Navy, Air Force ର କମାଣ୍ଡର ଯେ ଯେ ଅଛନ୍, ସେମାନଙ୍କର କନଫରେନ୍ସ, ଫାର୍ଷ୍ଟ CCC ଯେନ୍ଟା 1953 ରେ ଅର୍ଗାନାଇଜ ହେଇଥିଲା। ସୋର୍ ରହେବା, ଠିକ୍ ହେ। ଦେନ୍ ସୋର୍ ରହୁ ନାଇଁ ରହୁ, ଆମେ ନୋଟ୍ସ ରେ ଲେଖି କରି ରଖମା, ଠିକ୍। Then question number 4, NPCI increased UPI P2M. NPCI ବେଲେ ହଉଛେ, ଯେ ଯେ ନାଇଁ ଜାନେ ସେମାନେ ଲେଖମା, ଯେ ଯେ ଜାନିଛୁ ସେମାନେ ବି ଲେଖବାଟା ଭଲ୍ ହେ। National Payment Corporation of India. National Payment Corporation of India is NPCI. NPCI launch କଲା UPI. UPI ହଉଛେ Unified Payment Interface, Unified Payment Interface. ଆଉ ସେ ୟୁନିଫାଇଡ ପେମେଣ୍ଟ ଇଣ୍ଟରଫେସ କେ ୟୁଜ କରି କରି ହିଁ ଆମେ ଫୋନ ପେ କରିଦେମୁ, ଗୁଗଲ ପେ କରିଦେମୁ, ଏନ୍ତା କରସୁଁ। ତ P2M ଯେନ୍ଟା ଅଛେ, ସେ P2M ହଉଛେ person to merchant, person to merchant, person to merchant ର ଟ୍ରାଞ୍ଜାକ୍ସନ ଲିମିଟ ଟା 10 ଲାଖ ପର ଡେ କରା ହେଇଯାଇଛେ। ବଟ ପର୍ସନ ଟୁ ମର୍ଚାଣ୍ଟ ରେ, ମର୍ଚାଣ୍ଟ ବୋଇଲେ ତ ଗୁଟେ ପାନ ଦୁକାନ ବାଲା ବି ଗୁଟେ ମର୍ଚାଣ୍ଟ ହେ, ବଟ ମର୍ଚାଣ୍ଟ ରେ ସେଟାକେ ଲିମିଟେଡ ରଖା ହେଇଗଲା କି କେନ୍ କେନ୍ ମର୍ଚାଣ୍ଟ ମାନେ ଏଲାଉଡ ହେବେ, କେନ୍ କେନ୍ ମର୍କାଣ୍ଡାଇଜ ମାନେ ଏଲାଉ ହେବେ। ତ which of the following category is not included as merchant ବୋଲି କରି ଲେଖା ହେଇଛେ। କିଏ ଇ ଭିତରୁ ଇନକ୍ଲୁଡ ନି ହେଇ? ଇନ୍ସୁରାନ୍ସ ଇନକ୍ଲୁଡ ହେ, କ୍ୟାପିଟାଲ ମାର୍କେଟ ଇନକ୍ଲୁଡ ହେ, government payment using GEM or government e-market place, GEM କେ ଗଭର୍ଣ୍ଣମେଣ୍ଟ ର ଇ ମାର୍କେଟ ପ୍ଲେସ ବୋଲି କରି କୁହା ହେସି, ଗଭର୍ଣ୍ଣମେଣ୍ଟ ର ଇ ମାର୍କେଟ ପ୍ଲେସ ଅର NAM ଯେନ୍ଟା ଇ ନାମ ରହୁଛେ, ନ୍ୟାସନାଲ ଏଗ୍ରିକଲଚରାଲ ମାର୍କେଟ, ଇ ସବୁ ଜିନିଷ ପେମେଣ୍ଟ ରିସିଭ କରି ପାରବେ ଏଜ ମର୍ଚାଣ୍ଟ 10 ଲାଖ ପର ଡେ ରେ। ବଟ ହସ୍ପିଟାଲ୍ସ କେ ଇନକ୍ଲୁଡ ନି କରା ହେଇ, ହସ୍ପିଟାଲ୍ସ କେ ଇନକ୍ଲୁଡ ନି କରା ହେଇ। ଇନ ଇନକ୍ଲୁଡ କରା କାହା କାହା କେ ହେଇଛେ, ହେଟା ଆମେ ଜାନି ଦେଇଥିମା। ଟ୍ରାଭେଲ କମ୍ପାନିଜ କେ କରା ହେଇଛେ, ଟ୍ରାଭେଲ କମ୍ପାନୀ କେ କରା ହେଇଛେ, means to boost tourism, to boost tourism, but hospital କେ ନାଇଁ କରା ହେଇ, ହସ୍ପିଟାଲ କେ ନାଇଁ କରା ହେଇ, ଠିକ୍ ହେ। Then question number 5, who become the first women Attorney General of Nepal? Nepal ର ପଲିଟିକାଲ ଇନଷ୍ଟେବିଲିଟି ଚାଲିଛେ। ନେପାଳ ର ଗୁଟେ ସିନିୟର ଆଡଭୋକେଟ ଏବେ ନୂଆ ଆଟର୍ନି ଜେନେରାଲ ହିସାବେ ଆପଏଣ୍ଟ ହେଇଛନ୍, ସେ ହଉଛନ୍ ସବିତା ଭଣ୍ଡାରୀ। Sabita Bhandari appointed as the new Attorney General of Nepal. Nepal ର ଯେନ୍ କାଠମାଣ୍ଡୁ ରେ ଅଫିସ ଅଛେ, ସେ କାଠମାଣ୍ଡୁ ଅଫିସ ରେ ତାଙ୍କୁ ପ୍ରେସିଡେଣ୍ଟ ରାମଚନ୍ଦ୍ର ପୌଡେଲ, ପ୍ରେସିଡେଣ୍ଟ କିଏ? ପ୍ରେସିଡେଣ୍ଟ ରାମଚନ୍ଦ୍ର ପୌଡେଲ, ସେ ଆପଏଣ୍ଟ କରିଛନ୍। କାହାକେ? ସବିତା ଭଣ୍ଡାରୀ, ଯିଏ କି ଗୁଟେ ସିନିୟର ଆଡଭୋକେଟ ଥିଲେ ନେପାଳ। Then question number 6. Question number 6 is, which of the following date is observed as the International Day for Preservation of the Ozone Layer? International Day for Preservation of the Ozone Layer ବୋଲି ସେଲିବ୍ରେଟ କରବାର ଲାଗି 1994 ରେ ଫାର୍ଷ୍ଟ ଟାଇମ ର ଲାଗି ୟୁନାଇଟେଡ ନେସନ ଜେନେରାଲ ଆସେମ୍ବଲି, ଯାହାର କି ହେଡକ୍ୱାର୍ଟର ନ୍ୟୁୟର୍କ ରେ ଅଛେ, UNGA, United Nation General Assembly, claim କଲା କି 16th September as International Day for Preservation of Ozone Layer ବୋଲି ଗୁଟେ ରେଜଲ୍ୟୁସନ ଟେ ହେଲା, 49/114। ଏଟା ଇମ୍ପୋର୍ଟାଣ୍ଟ ବେଶୀ ନାଇଁ ସେ, ବଟ 1994 ଇମ୍ପୋର୍ଟାଣ୍ଟ ହେ। ତାପରେ 2009 ରେ ୱାର୍ଲଡ ର ସବୁ କଣ୍ଟ୍ରି ଓଜୋନ ଲେୟାର ଡିପ୍ଲିସନ ର ବ୍ୟାଡ ଇଫେକ୍ଟ ଅର ଟ୍ରାଭର୍ସ ଇଫେକ୍ଟ କେ ଫିଲ୍ କରି ପାରଲେ। ଆଉ ଏଟା ଗୁଟେ ୟୁନିଭର୍ସାଲ ରାଟିଫିକେସନ ମିଲଲା। ୟୁନିଭର୍ସାଲ ରାଟିଫିକେସନ ବେଲେ ହଉଛେ, ୟୁନିଭର୍ସାଲ ରାଟିଫିକେସନ ର ମିନିଂ ହଉଛେ ୱାର୍ଲଡ ର ସବୁ କଣ୍ଟ୍ରି, ୱାର୍ଲଡ ର ସବୁ କଣ୍ଟ୍ରି କେ ଇଟାକେ ରାଟିଫାଏ କରବାରଟା is 2009 ରେ ମିଲଲା। ଆଉ from 1987 Montreal Protocol ର ହିସାବେ ଡିପ୍ଲିସନ ଅଫ ଓଜୋନ ଲେୟାର ତ ଆମର ଲାଗି ଗୁଟେ କଜ ଅଫ କନସର୍ନ ହେଇକରି ଅଛେ। ମଣ୍ଟ୍ରିଆଲ ଯେନ୍ଟା କାନାଡାର ଗୁଟେ ଟାଉନ ଏ, ଆଉ ଆକର୍ଡିଂ ଟୁ ମଣ୍ଟ୍ରିଆଲ ପ୍ରୋଟୋକଲ କେବେ ଆଇଥିଲା? 1987। ଏଟା ବି ଗୁଟେ ନୋଟ୍ସ ରେ ଲେଖି ଦେଇଥାଉଁ କି 1987 ରେ ମଣ୍ଟ୍ରିଆଲ ପ୍ରୋଟୋକଲ ଆଇଥିଲା, ଆଉ 87 ରେ ଫାର୍ଷ୍ଟ ଟାଇମ ର ଲାଗି ଆମେ ଓଜୋନ ଲେୟାର ଡିପ୍ଲିସନ କେ ଗୁଟେ cause of concern or climatic cause of concern ହିସାବେ ନେଲା। UNGA 1994 ରେ International Day for Preservation of the Ozone Layer କେ ସେପ୍ଟେମ୍ବର 16 କେ କନସିଡର କଲା। ତାର ପରେ 1995 ଅନୱାର୍ଡସ ସବୁ ବର୍ଷ ସେପ୍ଟେମ୍ବର 16 ରେ International Day for Preservation of the Ozone Layer celebrate ଆମେ କରୁଛୁଁ ଅର ଅବଜର୍ଭ ଆମେ କରୁଛୁଁ। ଠିକ୍ ହେ। Then question number 7, which navy ship from India joins Exercise Pacific Reach in Singapore? Singapore ରେ ହେଲା ଏକ୍ସରସାଇଜ ପାସିଫିକ ରିଚ୍ 2025। ପାସିଫିକ ବେଲେ Pacific ocean. Exercise Pacific rich ଯେନ୍ଟା, ଇଣ୍ଡିଆର ଗୁଟେ ନେଭି ସିପ୍ ଟେ ଯାଇକରି ହେନ କାମ କରୁଛେ ଅର ହେନ ନେଭି ସିପ୍ ଟେ ଯାଇକରି ଆପଏଣ୍ଟ ହେଇଛେ, ଇଣ୍ଡିଆନ ନେଭି କେ ରିପ୍ରେଜେଣ୍ଟ କରୁଛେ, ଇଣ୍ଡିଆ କେ ରିପ୍ରେଜେଣ୍ଟ କରୁଛେ, is INS ନିସ୍ତାର। INS ନିସ୍ତାର ଆଗରୁ ବି ଆମର ନ୍ୟୁଜ ରେ ଥିଲା। ଏଟା ଗୁଟେ ଇଣ୍ଡିଜିନିୟସଲି ବିଲ୍ଟ, ଆମେ ସୋର କରୁଛୁ କି ନାଇଁ କରବାର ତ ମୁଇଁ ନାଇଁ ଜାନି ପାରବାର, ଇଣ୍ଡିଜିନିୟସଲି ବିଲ୍ଟ ଗୁଟେ diving support rescue vehicle ଏ ବୋଲି ଆମେ ଡିସ୍କସନ କରିଥିମା। ରେସ୍କ୍ୟୁ ଭେହିକିଲ ଏ ବୋଲି ଆମେ ଡିସ୍କସନ କରିଥିମା। ଠିକ୍ ହେ। ତ ଡାଇଭିଂ ସପୋର୍ଟ ବୋଇଲେ ଇ ସିପ୍ ରୁ ଡାଇଭ କରି ହେବା, ଆଉ ରେସ୍କ୍ୟୁ ଭେହିକିଲ ବୋଇଲେ ବଡ ବଡ ନେଭି ସିପ୍ ମାନଙ୍କୁ ସେ ଧରି କରି ଘିଚି କରି ହାର୍ବର ତକ୍ ଆନି କରି ରଖି ପାରବା। ତ ହେ କାପାସିଟି ଅଛେ INS ନିସ୍ତାର ର, ଆମେ ନିଜେ ହେଟାକେ ବନେଇଛୁ। ଠିକ୍ ଅଛେ। ତ ଏକ୍ସରସାଇଜ ପାସିଫିକ ରିଚ୍ ଯେନ୍ଟା ସିଙ୍ଗାପୁର କଣ୍ଡକ୍ଟ କରୁଛେ, 2025 ବାଲା, ସେ ଏକ୍ସରସାଇଜ ପାସିଫିକ ରିଚ୍ ରେ ଇଣ୍ଡିଆନ ନେଭିର INS ନିସ୍ତାର ପାର୍ଟିସିପେଟ କରୁଛେ। ଠିକ୍। Question number 8, the Da Vinci robot recently seen in news is a, Da Vinci robot କାଣା ଏ? Da Vinci robot ହେଲା ଗୁଟେ ରୋବୋଟ ଯେନ୍ଟା କି ମେଡିକାଲ ସାଇନ୍ସ ରେ ସର୍ଜିକାଲ ଅପରେସନ, ସର୍ଜରୀ ୱର୍ଜରୀ ପ୍ରିସାଇଜଲି କରବାର ଲାଗି ଗୁଟେ ରୋବୋଟ ଟେ ବନା ହେଲା। ସେ ରୋବୋଟ Da Vinci robot ଥିଲା। ସେଟାକେ ଇମ୍ପୋର୍ଟ କରି କରି ଇଣ୍ଡିଆରେ ଏମ୍ସ ହସ୍ପିଟାଲ ରେ ରଖିକରି, AIIMS, AIIMS Delhi ରେ ରଖିକରି ତାକେ ଟ୍ରେନ କରା ହଉଛେ, ତାକେ ଟ୍ରେନ କରା ହଉଛେ। ଆଫ୍ଟର ଟ୍ରେନିଂ ତାକେ ରିଅଲ ଟାଇମ ଟାସ୍କ ଦେବାର ଲାଗି ପଡବା। ପହଲା ଆନିମଲ ଟ୍ରାଏଲ ହେସି, ଆନିମଲ ଟ୍ରାଏଲ ର ପରେ ହ୍ୟୁମାନ ଟ୍ରାଏଲ ହେବା, ହ୍ୟୁମାନ ଟ୍ରାଏଲ ର ପରେ ଲୋକ ମାନଙ୍କର ଲାଗି ଆଭେଲେବଲ କରା ହେବା। ହେଟା ଗୁଟେ ମେଡିକାଲ ସାଇନ୍ସ ରେ ସର୍ଜରୀ ପରଫର୍ମ କରବାର ଲାଗି ରୋବୋଟ ହେ। ସୋ ରଖମା, Da Vinci robot ହେ କାମର ଲାଗି ବୋଲି ବନା ହେଇଥିଲା। ଠିକ୍ ହେ। Then question number 9, which date is celebrated as the International Day for Democracy in 2025? କେନ୍ ଡେଟ୍ କେ International Day of Democracy or International Democracy Day ବୋଲି ସେଲିବ୍ରେଟ କରାହେସି ବୋଲି କରି ଯଦି ପଚରଉଛେ, ତ 15th September is the right answer. ଇତାର ବି ଯେନ୍ ଏଷ୍ଟାବ୍ଲିଶମେଣ୍ଟ ଥିଲା, ସେ ଏଷ୍ଟାବ୍ଲିଶମେଣ୍ଟ ଟା ୟୁନାଇଟେଡ ନେସନ ଜେନେରାଲ ଆସେମ୍ବଲି ହିଁ କରିଥିଲା ଇନ the year 2007, 2007 ରେ। ତ ଫାର୍ଷ୍ଟ ସେଲିବ୍ରେଟ ହେଇଥିବା 2008 ରେ, ଆଉ 2025 ରେ ଏବେ ସେଲିବ୍ରେଟ ହେଲା International Day of Democracy. 2025 ରେ ଯେନ୍ ଇଣ୍ଟରନ୍ୟାସନାଲ ଡେ ଅଫ ଡେମୋକ୍ରେସି ଥିଲା, ସେଥିର୍ ଥିମ୍ କାଣା ଏ ବୋଲି କରି ଏକ୍ସାମିନର ପଚରାବାର ଚାନ୍ସ ଅଛେ। Theme is gender equality, theme is gender equality. Gender equality ଯେନ୍ଟା, ସେ ଜେଣ୍ଡର ଇକ୍ୱାଲିଟି ବହୁତ ବଡ ଥିମ୍ ଟେ ଅଛେ, ଲେଖି ଦଉଛେ ତଲେ, ଆମେ ବି ନୋଟ୍ସ ରେ ଲେଖି ଦେଇଥାଉଁ ଇ ବଡ ଥିମ୍ ଟା, ବଟ୍ ଜେଣ୍ଡର ଇକ୍ୱାଲିଟି କେ ସୋର ରଖବାର ଜିନିଷ ହେ। ଆଚିଭିଂ ଜେଣ୍ଡର ଇକ୍ୱାଲିଟି, ତାର ଥିମ୍ ଟା ହଉଛେ achieving gender equality, achieving gender equality, action by action, action by action. ହେଲା, achieving gender equality, action by action. This is the theme for International Day of Democracy 2025. ଠିକ୍ ହେ। Then question number 10, last question. The sports person Ricky Hatton, Ricky Hatton ଯେ କି ରିସେଣ୍ଟଲି ଅବିଚୁଏଟ ହେଇଗଲେ, ମରିଗଲେ, ଆଉ ସେ ଅବିଚୁଆରୀ ରୁ କ୍ୱେଶ୍ଚନ ବହୁତ ଅଧିକା ଆଉଛେ ଆଜିକାଲି ଏକ୍ସାମ ମାନକୁ, ଏଥିଲାଗି ଆମେ ଇତାକେ ଇନକ୍ଲୁଡ କରିଛୁଁ। Was associated with which of the following sports? Ricky ହାଟନ ଯେ କି 46 ଇୟର ଅଫ ଏଜ ରେ ଖରାପ ହେଇଗଲେ, ଇଂଲଣ୍ଡ ବାଲା ସ୍ପୋର୍ଟସ ପର୍ସନ ହେ। ଆଉ ସେ ଇଂଲଣ୍ଡ ବାଲା ସ୍ପୋର୍ଟସ ପର୍ସନ କେନ୍ ସ୍ପୋର୍ଟସ ର ସାଙ୍ଗେ ରିଲେଟେଡ ଏ ବୋଲିକରି ପଚରୁଛେ। The sports is boxing. Option C is the right answer. Boxing sports ର ସାଙ୍ଗେ ରିଲେଟେଡ ହେ। ତାକର କ୍ୟାରିୟର ରେ ସେ ପାଖାପାଖି କେତେ 48ଟା ଫାଇଟ୍ କରିଛନ୍, 45ଟା ଫାଇଟ୍ ୱିନ୍ କରିଛନ୍। 48ଟା ଫାଇଟ୍ କରିଛନ୍, 48ଟା ବକ୍ସିଂ ଫାଇଟ୍ ରେ ପାର୍ଟିସିପେଟ୍ କରିଛନ୍ ଆଉ 45ଟା ଫାଇଟ୍ ରେ ୱିନ୍ କରିଛନ୍। ହେନ୍ତା ଟାଇପ ର ପୋଖତ ବକ୍ସର ହେ, ଇଂଲଣ୍ଡ ବେସ୍ଡ ହେ, ଠିକ୍ ହେ। 46 ଇୟର ରେ ଖରାପ ହେଇଗଲେ। ଆଜିର ଲାଗି ଏତେ। କାଲିର କରେଣ୍ଟ ଆଫେୟାର ଧରି କରି ଫିର ଥରେ ଆମେ। Stay tuned. Thank you.